သာလီစွပါ။ DMG အပတ်စဉ် သတင်းရုပ်သံ ထုတ်လွှင့်မှု အစီအစဉ်ကနေ ကြိုဆိုပါရေ။ ရခိုင်ပြည်တွင်းမှာ ဖြစ်ပျက်နေတဲ့အဖြစ်အပျက်တွေနဲ့ တိုင်းရင်းသားလူမျိုးစုတွေအသံကို DMG သတင်းဌာနကနေ ရခိုင်ဘာသာနဲ့ ထင်ဟပ်တင်ဆက်ပေးထားစွာ ဖြစ်ပါရေ။ ဒေတပတ် တင်ဆက်ပေးလာဖို့ သတင်းတိကတော့ ကျောက်ဖြူက စစ်ဘေးရှောင်တိ တောတောင် ခုနှစ်ဂရမှာ အပူဒဏ်ကို အန်တုပနာ ဖြတ်သန်းနေကြရပါရေ။ လာဖို့နဲ့ ရခိုင်ပြည် ပညာရေးကို စနစ်တကျ လည်ပတ်ဖို့ AA က စီစဉ်နေပါရေ။ ရို့မှာ တစ်ဖက်ခြမ်းက AA နဲ့ ပူးပေါင်းတပ်တိ စစ်ရေးပစ်မှတ်အကြောင်းကိုလည်း တင်ဆက်ပေးလာဖို့ ဖြစ်ပါရေ။ ကျောက်ဖြူက စစ်ဘေးရှောင်တိ တောတောင် ခုနှစ်ဂရမှာ အပူဒဏ်ကို အန်တုပနာ ဖြတ်သန်းနေကြရပါရေ။ နေစရာ အခက်အခဲကြောင့် ကျောက်ဖြူမြို့နယ်က စစ်ဘေးရှောင်တိရေ တောတောင် ခုနှစ်တိထဲမှာ ယာယီတဲတိထိုးပြီးကေ နေပူဒဏ်ကို အန်တုပနာ ဖြစ်တိပိုင် နေထိုင်နေကြစွာပါ။ နွေရာသီ ရေရှားယာဆိုကေ တချို့ကျေးရွာတိစွာ စစ်ဘေးရှောင်တိကို လက်မခံစွာကြောင့် အခုတောထဲမှာ ဖြစ်တိပိုင် နေကြရစွာလို့ ပြောကေပါရေ။ ကျောက်ဖြူမြို့နယ်မှာ ကျေးရွာပေါင်း 20 ကျော် စစ်ဘေးရှောင်နေရပနာ ယင်းထဲက ရောင်ချောင်း၊ ကြောက်တိန်၊ ဦးကုန်း၊ စိုက်တော၊ စည်မော်၊ စိုက်ခုံ ကျေးရွာဒေသခံတိစွာ အမိုးအကာ မလုံခြုံရေ အပြင်တိနဲ့ ခုနှစ်တိမှာ နေထိုင်စားသောက်ရေးအတွက် တွေးပူနေကြစွာပါ။ တို့ကတော့ ခရာရခဏရအောင်ပဲ။ ဟိုလောလောဆယ်ကတော့ နေနေထိုင်နေလေ ဒါဘယ်လောက်မှ မသိသေး။ စားဝတ်နေရေးကတော့ စားဝတ်နေရေးကလည်း ဒါဘယ်လောက်မှ မသိသေး။ ထိုင်ကတော့ ဘုံစုံနေပါလေ။ ဓညဝတီ ရေတပ်ဌာနချုပ်နားမှာ ဖေဖော်ဝါရီလ 20 ရက်နေ့ကစလို့ တိုက်ပွဲတိ ဖြစ်နေပြီးကေ စစ်ကောင်စီ၏ လေကြောင်းနဲ့ လက်နက်ကြီး ကျရောက်မှုတိကြောင့် ဦးကုန်း၊ ကြောက်တိန်၊ ရောင်ချောင်း ကျေးရွာတိစွာ ရွာလုံးကျွတ်နီးပါး မီးလောင်ပျက်စီးခံရပါရေ။ ယင်းကျေးရွာတိစွာ ရေလုပ်ငန်းနဲ့ လယ်ယာလုပ်ငန်းကို အဓိက လုပ်ကိုင်ကေပြီးကေ နေအိမ်တိုင်းနီးပါးမှာ ဆန်စပါးတိလည်း မီးလောင်ပျက်စီးလာလို့ သူတို့အတွက် နေထိုင်စားသောက်ရေး အခက်အခဲ ရှိနေစွာလည်း ဖြစ်ပါရေ။ ကိုကြလာ ခံစားရပါရဲ့။ မမစနဲ့ မစနဲ့ ဖိုက်လိုက်ရပါရဲ့။ ရတဲ့ကြောင့်နဲ့ စိုက်ဆောင်ရပါရဲ့။ စိုက်ထိခိုက်ပါရဲ့။ ရခတဲ့ အောင်လို့ တစ်ခုမကျန်။ ပျက်စီးပျက်စီးကမှ မဆို အဝယ်အစားမဆို အောင်လို့ ဆုံးရှုံးလိုက်ရပါရဲ့။ ဟိုင်းခရပါရဲ့။ လောလောဆယ်မှာ စစ်ဘေးရှောင်တိကို HTCO က စားနပ်ရိက္ခာနဲ့ နေစရာတချို့ စီစဉ်ပေးမှု ရှိကေလည်း စစ်ဘေးရှောင်ရရေ ကျေးရွာတိ များပြားလာရေအတွက်ကြောင့် ကူညီထောက်ပံ့ရေးအတွက် လိုအပ်ချက်တိ ရှိနေစွာလည်း ဖြစ်ပါရေ။ စားဝတ်နေရေး ကျပ်တည်းမှုကြောင့် မောင်တောက အရှည်တိ အာဟာရချို့တဲ့မှုဒဏ်ကို ခံစားနေကြရပါရေ။ မောင်တောမြို့နယ်က အသက် 5 နှစ်အောက် အရှည်တိမှာ မိသားစု စားဝတ်နေရေး အဆင်မပြေမှုတိကြောင့် အာဟာရချို့တဲ့မှုဒဏ်ကို ခံစားနေရတယ်လို့ ကူညီဆောင်ရွက်ပေးနေလူတွေကတဆင့် သိရပါရေ။ စစ်ဘေးရှောင်တိနဲ့ မွတ်စလင်ကျေးရွာတိမှာ အရှည်သုံးယောက်ထဲက တစ်ယောက်စွာ အာဟာရချို့တဲ့မှု လက္ခဏာကို တွေ့ရတယ်လို့ စစ်ဘေးရှောင်အရေး ကူညီဆောင်ရွက်နေရေ အမျိုးသမီးတစ်ဦးက ပြောပါရေ။ စစ်ဘေးရှောင်တိမှာ အကူအညီရရှိမှု နည်းပါးစွာ၊ အလုပ်အကိုင် ရှားပါးစွာ၊ ကုန်ဈေးနှုန်း အဆမတန် မြင့်တက်နေစွာတိကြောင့် စားဝတ်နေရေး အကျပ်အတည်းများစွာနဲ့ ရင်ဆိုင်နေကြရပါရေ။ ယင်းပိုင်မျိုး အကျပ်အတည်းတိကြောင့် ထမင်း၊ အသား၊ ငါးတိကို ဝဝလင်လင် မစားနိုင်ရေကြောင့် အာဟာရပြည့်ဝရေ တခါ မုန့်ပဲသရေစာတိကိုလည်း မကျွေးနိုင်ရေအတွက် အရှည်တိမှာ အာဟာရချို့တဲ့လာခဲ့စွာ ဖြစ်တယ်လို့ စစ်ဘေးရှောင်တိက ပြောထားခဲ့ပါရေ။ အာဟာရချို့တဲ့ရေ အဓိကအကြောင်းရင်းမှာ အစားအသောက် ကောင်းကောင်း မစားရစွာ ဖြစ်ပြီးကေ စားရေအစာကလည်း အာဟာရလုံလောက်မှု မရရှိစွာတိကြောင့် ဖြစ်တယ်လို့ သိရပါရေ။ ယင်းပိုင်မျိုး ဖြစ်လာကေ အဆီတိ ဆုံးရှုံးစွာ၊ အသက်ရှူရ ခက်ခဲစွာ၊ သွေးပျိုအူတိ ဆုံးရှုံးပြီးကေ ကိုယ်ခံအား အားနည်းလာစွာ စရေလက္ခဏာတိ ပြတတ်တယ်လို့ ကျန်းမာရေးအသိုင်းအဝိုင်းက ပြောဆိုထားပါရေ။ အရှည်သူငယ် အခွင့်အရေးဆိုင်ရာ ဥပဒေမှာ ကောင်းမွန်ရေ ပတ်ဝန်းကျင်၊ ပျော်ရွှင်စရာကောင်းရေ နေရာ၊ အစာအာဟာရ ပြည့်ဝမှု၊ လွတ်လပ်မှု၊ စိတ်ပိုင်းဆိုင်ရာ၊ ရုပ်ပိုင်းဆိုင်ရာ လုံခြုံမှု ရှိရေးနဲ့ နေထိုင်ရဖို့လို့ ပါရှိကေလည်း ပဋိပက္ခ ဖြစ်ပွားရာဒေသက အရှည်တိမှာ ရပိုင်အခွင့်အရေးတိကို ဆုံးရှုံးနေကြရစွာလည်း ဖြစ်ပါရေ။ AA ထိန်းချုပ်ပြီးနောက် ရခိုင်ဒေသမှာ ကုန်ဈေးနှုန်းတိ သိသိသာသာ ကျဆင်းလာနေပါရေ။ တိုက်ပွဲဖြစ်ပွားမှုနှင့်တတူ စစ်ကောင်စီရဲ့ လမ်းခရီးပိတ်ဆို့မှုတိကြောင့် ရခိုင်မှာ ကုန်ဈေးနှုန်းတိ အဆမတန် မြင့်တက်ခခဲ့လေ အာရက္ခတပ်တော် AA က မြို့နယ်အားလုံးနီးပါးကို ထိန်းချုပ်ပြီးနောက်ပိုင်းမှာ ကုန်ဈေးနှုန်းတိ သိသိသာသာ ကျဆင်းလာရေလို့ ဒေသခံတိဘက်က သိရပါရေ။ တိုက်ပွဲစတင်ရေ 2023 ခုနှစ် နိုဝင်ဘာလ နောက်ပိုင်းကစပနာ ရခိုင်ဒေသမှာ 92 စက်သုံးဆီ 1 လီတာကို ငွေကျပ် 30,000၊ ကြက်သွန်နီ တစ်ပိဿာကို ငွေကျပ် 50,000 နှင့် ကြက်သွန်ဖြူ တစ်ပိဿာကို ငွေကျပ် 35,000 ကျပ်အထိ မြို့နယ်အလိုက် ဈေးနှုန်းမြင့်တက်ခပါရေ။ ။ လက်ဟိမှာ AA ဟာ စစ်တွေ၊ ကျောက်ဖြူ၊ မာန်အောင်မြို့တိက လွဲပနာ မြို့နယ် 14 ခုကို သိမ်းပိုက်ပြီးရေ နောက်ပိုင်းမှာ 92 တစ်လီတာကို ငွေကျပ် 8500၊ ကြက်သွန်နီ တစ်ပိဿာကို ငွေကျပ် 10000 နန့် ကြက်သွန်ဖြူ တစ်ပိဿာကို ငွေကျပ် 22000 စရေ စျေးနှုန်း သုံးဆနီးပါးအထိ လျော့ကျလာခဟာလေ့ ဖြစ်ပါရေ။ တိုက်ပွဲဖြစ်ပွားစဉ်က ပေါ်ဆန်းမွှေးဆန် တစ်အိတ်ကို ငွေကျပ် 165000၊ ဆန်ကြမ်း တစ်အိတ်ကို ငွေကျပ် 100000၊ စားသုံးဆီ တစ်ပိဿာကို ငွေကျပ် 50000 နန့် ငရုတ်သီးခြောက် တစ်ပိဿာကို ငွေကျပ် 70000 ကျပ်အထိ မြင့်တက်ခပါရေ။ ယခု ပေါ်ဆန်းမွှေးဆန် တစ်အိတ်ကို ငွေကျပ် 110000၊ ဆန်ကြမ်း တစ်အိတ်ကို ငွေကျပ် 55000၊ စားသုံးဆီ တစ်ပိဿာကို ငွေကျပ် 24000၊ ငရုတ်သီးခြောက် တစ်ပိဿာကို ငွေကျပ် 30000 စရေ ငွေကျပ် 10000 ကနေ 50000 အတွင်း စျေးနှုန်းတိဟာ တဆတ်ဆတ် ကျဆင်းလာနီဟာလေ့ ဖြစ်ပါရေ။ AA က မြို့နယ်အများစုကို ထိန်းချုပ်ပြီးရေ နောက်ပိုင်းမှာ ကုန်သွယ်ရေးလမ်းကြောင်းတိ ပြန်လို့ အဆင်ပြေလာရေအတွက် ကုန်စျေးနှုန်းတိဟာလေ့ တဆတ်ဆတ် လျော့ကျလာ ဖြစ်တေလို့ ကုန်သည်တိက ဆိုခဲ့ပါရေ။ တစ်ဖက်မှာလည်း ရခိုင်ဒေသက ကုန်စျေးနှုန်းတိဟာ အတိုင်းအတာတစ်ခုအထိ ကျဆင်းလာဟာ မဟုတ်သေးရေအတွက် စျေးနှုန်းတိကို အခုထက်ပိုလို့ ကျဆင်းလာဖို့ ဒေသခံတိက မျှော်လင့်နေခဲ့ပါရေ။ လှဖိုးနတ် ရခိုင်ပြည် ပညာရေးကို စနစ်တကျ လည်ပတ်ဖို့ AA က စီစဉ်နေပါရေ။ အာရက္ခတပ်တော် AA ထိန်းချုပ်ထားရေ ရခိုင်က မြို့နယ်တိမှာ လှဖိုးနတ် 2025-2026 ပညာသင်နှစ်မှာ ကျောင်းတိ ပြန်လည်ဖွင့်လှစ်ပြီးကေ ပညာရေးကို စနစ်တကျ လည်ပတ်ဖို့ စီစဉ်နေရေလို့ သိရပါရေ။ ရခိုင်မှာ 2023 နှစ်ကုန်ပိုင်းကစလို့ တိုက်ပွဲကြောင့် ပိတ်ထားခရေ စာသင်ကျောင်းတိကို လှဖိုးနတ်မှာ ပုံမှန်ဖွင့်လှစ်နိုင်ဖို့ အာရက္ခပညာရေးဌာနက ဆရာဆရာမ ဝန်ထမ်းတိကို ခေါ်ယူနေပါရေ။ တိုက်ပွဲကြောင့် ပြည်သူတိမှာ နေရာအနှံ့မှာ တိမ်းရှောင်နေကြရစွာနန့် စစ်ကောင်စီ၏ လေကြောင်းအန္တရာယ်တိကြောင့် ပြီးခဲ့ရေ 2024 ခုနှစ်က စာသင်ကျောင်းတိကို ပိတ်ထားခရစွာပါ။ ယင်းကြောင့် အရှေ့တိ ပညာရေးနန့် အလှမ်းမဝေးစေဖို့ အခုပင် စီစဉ်ရစွာ ဖြစ်တေလို့ ပညာရေးအသိုင်းအဝိုင်းက ပြောထားပါရေ။ ရခိုင်မှာ ကျောင်းပိတ်ထားရရေ အကျိုးဆက်အဖြစ် ကျောင်းသားကျောင်းသူတိစွာ ပညာရေးနန့် အလှမ်းဝေးခပြီးကေ အသက်ကြီးလာစွာကြောင့် ကျောင်းပြင်ပကို ရောက်လာခရေ လူတိ အများကြီး ဟိခပါရေ။ လက်ဟိ ရခိုင်မှာ ပရဟိတ စာသင်ပေးနေရေ စာသင်ကျောင်းတချို့နန့် မိဖတိ၏ စုပေါင်းဖင်သာနန့် ဖွင့်လှစ်ထားရေ စာသင်ကျောင်းတိဟာ လည်ပတ်နေပြီးကေ အချိန်အများပိုင်းမှာ ပညာသင်ခက ဆုံးရှုံးနေရခဲ့စွာပါ။ ယင်းကြောင့် 2025-2026 ပညာသင်နှစ်မှာ ပညာရေးကဏ္ဍ စနစ်တကျ လည်ပတ်နိုင်ဖို့ ကျောင်းသားမိဖတိနန့် ဆရာဆရာမတိက မျှော်လင့်နေခဲ့ပါရေ။ ရိုးမတစ်ဖက်ခြမ်းက AA နန့် ပူးပေါင်းတပ်တိ၏ စစ်ရေးပစ်မှတ်အကြောင်းကိုလည်း တင်ဆက်ပေးလောက်ဖို့ ဖြစ်ပါရေ။ ရခိုင်ပြည်နန့် နယ်နိမိတ်ချင်း ထိစပ်နေရေ မကွေး၊ ပဲခူးနန့် ဧရာဝတီတိုင်းရို့မှာ အာရက္ခတပ်တော် AA နန့် ပူးပေါင်းတပ်တိစွာ စစ်ကောင်စီ၏ ကာကင်းစခန်း၊ တပ်စခန်းတိကို တိုက်ခိုက်သိမ်းပိုက်လာမှုတိနန့်တတူ တိုက်ပွဲနယ်မြေတိလည်း တိုးချဲ့လာနေပါရေ။ 2025 ခုနှစ် နှစ်ဆန်းပိုင်းက စတင်ခရေ AA နန့် ပူးပေါင်းတပ်တိ၏ ထိုးစစ်တိစွာ အခုအခါ မကွေးတိုင်း ငဖယ်မြို့နယ်၊ ပဲခူးတိုင်း ပန်းတနော်မြို့နယ်၊ ဧရာဝတီတိုင်းက ပုသိမ်၊ သာပေါင်း၊ ရေကြည်၊ လေးမျက်နှာမြို့နယ်အထိ တိုက်ပွဲဖော်ဆောင်လာနေစွာပါ။ လက်ဟိမှာ AA အပါအဝင် တော်လှန်ရေးတပ်တိ၏ ထိုးစစ်တိစွာ မကွေး၊ ပဲခူး၊ ဧရာဝတီတိုင်းကို ထိုးဖောက်ဝင်ရောက်လာနိုင်ရေ အဆင့်သာ ဟိနေသင့်ရေလို့ စစ်ရေးလေ့လာသူတိက ရှုမြင်ခဲ့ပါရေ။ ဒီတိုင်းသုံးတိုင်းမှာဆိုရင်တော့ ထိုးဖောက်ဝင်ရောက်နိုင်တဲ့အဆင့်ပဲလို့ ပြောရအောင်ပါပေါ့နော်။ ဘာဖြစ်လို့လဲဆိုတော့ ဒီမှာ တပ်ရင်းဌာနချုပ်တွေကို သိမ်းပိုက်ထားနိုင်တာ မရှိသေးဘူးပေါ့နော်။ ဒါ ကာကင်းကုန်းတွေ စခန်းတွေနဲ့ပဲ တိုက်ခိုက်နေတာဆိုတော့ ဒါ AA ရဲ့ထိုးစစ်က အခုမှစပြီးတော့ ထိုးဖောက်ဝင်ရောက်ဖို့ အပြင်းအထန်ကြိုးစားနေတဲ့ အနေအထားမျိုးလို့ပဲ ပြောရမှာဖြစ်ပါတယ်ခင်ဗျ။ ဟုတ်ကဲ့။ မကွေး၊ ပဲခူး၊ ဧရာဝတီတိုင်းရို့မှာ စစ်ကောင်စီ၏ ကာကွယ်ရေးပစ္စည်း ကပစ စက်ရုံတိ တည်ဟိပြီးကေ စစ်ရေးအရ အများကြီး အရေးပါရေအပြင် ပူးပေါင်းတပ်တိ၏ ထိုးစစ်တိစွာ စစ်ကောင်စီအတွက် ကြီးမားရေ ခြိမ်းခြောက်မှုတစ်ခု ဖြစ်နေပါရေ။ ယင်းကြောင့် စစ်ကောင်စီက တပ်စခန်းတိ မကျရှုံးရေးအတွက် မြင်းပျံစစ်ကူအပြင် ဒရုန်း၊ ဂျက်တိုက်လေယာဉ်တိနန့် အသည်းအသန် ခုခံနေပါရေ။ AA နန့်တတူ စစ်ရေးဖော်ဆောင်နေရေ ကျောက်သားလက်ရုံးတပ်တော်၏ ဗဟိုကော်မတီဝင် ကိုမင်းဟန်ထက်ကိုက စစ်ရေးရည်မှန်းချက်တိနန့် ပတ်သက်လို့ DMG နန့် သီးသန့် အင်တာဗျူးမှာ အခုပိုင် ဖြေကြားထားပါရေ။ ကျွန်တော်တို့ဟာ နိုင်ငံရေးစစ်ရေးအရ တချို့ကိစ္စတွေကို ဒါ ကျွန်တော်တို့ အများကြီးတော့ ထုတ်ပြတာမရှိပေမဲ့လို့ပေါ့လေ၊ ကျွန်တော်တို့ကြားထဲမှာ ကောင်းမွန်တဲ့ဆက်ဆံရေးတစ်ခု တည်ဆောက်ထားပြီးတော့ ရေရှည်ပေါ့၊ ရေရှည်စစ်ကို ကျွန်တော်တို့ဆင်နွှဲတဲ့အခါမှာလည်း ကျွန်တော်တို့တွေ တကယ့်ကိုခိုင်မာတဲ့မဟာမိတ်တွေအဖြစ်နဲ့ ကျွန်တော်တို့ဆက်ပြီးတော့ တိုက်ပွဲဝင်သွားဖို့ရှိပါတယ်။ လက်ဟိ တော်လှန်ရေးအင်အားစုတိစွာ AA ၏ စစ်ရေးအတွေ့အကြုံ၊ နည်းဗျူဟာနန့် စစ်စွမ်းရည်တိကို ပူးပေါင်းထိုးစစ်တိက လက်ဆင့်ကမ်းရနိုင်ပြီးကေ စစ်ရေးအရ တိုက်ခိုက်နိုင်စွမ်းရည် ပိုအားကောင်းလာနိုင်ရေလို့ လေ့လာသူတိက ရှုမြင်ခဲ့ပါရေ။ AA နှင့် ပူးပေါင်းတပ်ရို့၏ စစ်ဆင်ရေး အောင်မြင်မှုတိနှင့်တတူ မြန်မာပြည် အလယ်ပိုင်းအတွင်းကို ထိုးဖောက်လာစွာရေ စစ်ကောင်စီ ပြိုလဲရေးအတွက် လွန်စွာ အရေးပါရေ အချက် ဖြစ်တေလို့ စစ်ရေး နိုင်ငံရေး လေ့လာသူတိက ပြောဆိုထားကေပါရေ။ မြန်မာပြည် အလယ်ပိုင်းစွာ စစ်ကောင်စီတိ ရုံးစိုက်ထားရေ ဒေသ ဖြစ်ပြီးကေ တော်လှန်ရေး အင်အားစုတိလည်း တစတစ ထိုးဖောက်လာရေအတွက်ကြောင့် တိုက်ပွဲတိမှာလည်း ဆက်လက် ပြင်းထန်လာဖို့လို့ သုံးသပ်နေကေပါရေ။ ဒေတပတ် ကျွန်တော် DMG သတင်းဌာနက တင်ဆက်တဲ့ ရုပ်သံအစီအစဉ်စွာ အေမှာပဲ ပြီးဆုံးပါပြန်။ ကြည့်ရှုအားပေးခခဲ့တဲ့ မိတ်ဖက်ပြည်သူအပေါင်းတို့ကို ကျေးဇူးတင်ရှိပါရေ။ နောက်ပတ်တိမှာလည်း စိတ်ဝင်စားဖို့ကောင်းတဲ့ သတင်းတိနှင့်တတူ ဒေအစီအစဉ်မှာ ပြန်လို့ ဆုံတွေ့ခဲ့ပါမယ်။